ସବ୍ ଦେବା ଦେବୀକେ ସର୍ବପ୍ରଥମେ ମୋର୍ ଜୟ ଜୁହାର ଏବଂ ଇ ଯେନ୍ ସଭାରେ ଉପସ୍ଥିତ ହେଇଥିବା ମୋର୍ ବାପା ମାନେ, ଭାଇ ମାନେ, ବାବୁ ଲୋକ୍, ନନୀ ଲୋକ୍, ସବୁ ଲୋକକେ ମିଶା ମୋର୍ ଜୟ ଜୁହାର। ଏବେ ଯେନ୍ କହବାଇଛେ, ସବୁ ଲୋକ୍ କହିଦେଲେ, ଆଜ୍ଞା କହିଦେଲେ ଜନ୍ମ ଠାରୁ ମୃତ୍ୟୁ ପର୍ଯ୍ୟନ୍ତ। ତ ମୁଇଁ ଗୋଟେ କଥା କହିବି। ଏବେ ଯେନ୍ ବନ୍ଧୁ ନାନା କହିଲା ପରା, ଟୋକି ପିଲାମାନକେ ଆମେ କାମ ତାନ ଲଗାଇ ବୁଛେ, ସ୍କୁଲରେ ପାଠ ପଢ଼ାଇବାକେ ନାଇଁ ଛାଡ଼ବୁଛେ। ହେଟା କାଛେ କଥା ନାଇଁ ଆଛେ କାଁ? ମା ହେଲେ ପାଠେଇ ଦେଶ ଯିବ ଆଗେଇ। ଯଦି ମା ମାନେ ଯଦି ପାଠ ସାଠ ପଢ଼ିକିନା ଆମର ପିଲା ଟୋକେ ଯଦି ପାଠ ନାଇଁ ପଢ଼ାଇଲେ ସରି, ହେଟା ଆମର ଦେଶକେ ଆମେ ଆଗକେ ନେଇକି ନାଇଁ ପାରୁ। ତ ଆମର ଜନ ସମାଜ ନେ ଏବେ ନାଇଁ କି ମୁଇଁ ଗୋଟେ ସମାଜନୁ ନାଇଁ କି ପର୍ଜା ହିସାବରେ ପାଠ ସାଠ ଦୁଇ ଅକ୍ଷର ପଢ଼ଲି ବୋଲିକିନା ତ ଏଇ ପାଞ୍ଚ ଲୋକ ଲଗେ ଠିଆ ଉଠିକରି, ତମର ଲଗେ ଠିଆ ଉଠିକରି ମୁଇଁ ଦୁଇ ପଦ କଥା ମିଶା କହିପାରିବି ଯେ ଆଜି ଯଦି ପାଠ ନାଇଁ ପଢ଼ରେ ତି ତମର ଲଗେ ଠିଆ ଉଠବାକେ ମୋର ସାହସ ପଡ଼ତା କି ନାଇଁ ପଡ଼ତା? ହେଟା କାଜେ କହିବି ଯେ ସବୁ ଲୋକ ପାଠ ପଢୁ, ମଦ ଛାଡୁ, ମଦକେ ସବୁ ଲୋକ ବିରୋଧ କରୁ। କାଏଟା କାଜେ ବଲଲେ ସରି ଦଙ୍ଗଡ଼ା ଦଙ୍ଗଡ଼ା ପିଲାମାନେ ମଦ ଖାଇକରି ଆଜିକାଲି, କାଲି ପରଦିନ କନିଆ ଆନବାଇଛେ, 2 ଦିନ ଗଲା ଉତାର ମରିଯିବାଇଛେ, ଆମର ଚି ଟୋକି ପିଲା ନାଇଁ କି ଅସୁବିଧା ନାଇଁ ପଡ଼ବାଇଛେ। ହେଟା କାଜେ ମଦକେ ବିରୋଧ, ସବୁ ଲୋକ ବିରୋଧ କରୁ। ଇ ଜନ ଟାଙ୍ଗନିଗୁଡ଼ାର ମା ବନ୍ଧୁ ମାନକେ କହିବି ଆଛେ, ମଦ କାଜେ ବୋଲିକିନା ନାଇଁ କି ଜନ ଖାଇ ଖାଇକିନା ମରବାଇଛେ, ଖାଇବାଇଛେ, ଏଟା କାଜେ ବୋଲତେ ମଦକେ କେନ୍ତି ଛାଡ଼ବାକା ଚେଷ୍ଟା କରା, ପାଠ ପଢ଼ବା କାଜେ ଚେଷ୍ଟା କରା। ଅଧିକ କିଛି ନାଇଁ କହୁବେ, ସମୟ ନିଶ୍ଚୟ ହେଇଗଲା ରେ। ଆମେ ସବୁ ଲୋକ ଗୋଟେ ସରେ କହୁ, ପର୍ଜା ସମାଜ ଜିନ୍ଦାବାଦ। ଜିନ୍ଦାବାଦ, ଜିନ୍ଦାବାଦ। ପର୍ଜା ସମାଜ ଜିନ୍ଦାବାଦ। ପର୍ଜା ସମାଜ ଜିନ୍ଦାବାଦ। ପର୍ଜା ଲୋକ ହେଲେ ସିନା ଜିନ୍ଦାବାଦ ବୋଲବା। ଗୋଟେ କଥା। ସତେ ଏକା, ଆରେ ମିଟିଂ କରଲେ ମିଶା ଲାଗି ମଝି ଜାଗା ଖାଲି ରେସି, ପଛବାଟେ ବାଟେ ବସି ରେବା, ଏଟା କେନ୍ତି ନୁକୁ ନାଇଁ ଲାଗସି ଯେ। ଏବେ ତମେ ନାଇଁ କି ସବୁ ଲୋକ ଡାକବା, ସବୁ ଲୋକ ଆସିକରି ବସି ରେବୁ, ତମେ ଯାଇକରି ପଛବାଟେ ବାଟେ ବସି ରେବା, ସାଙ୍ଗେ ଆମେ ଆସିକରି, ଆମେ ଏକା କହିବୁ, ଆମେ ଏକା ଶୁଣବୁ ପରା ଆସିଛେ। ଏଟା କାଜେ ଚମେ କେନ୍ ଲାଗା ଆସା। ଏବାର ସ୍ଲୋଗାନ ଦେ, ସ୍ଲୋଗାନ ଦେ। ଆର୍ ବାବୁ ଲୋକ ମନ ତ ଅଧିକା ଆଏ, ନନୀ ଲୋକ ମନ କେନ୍ ମିଶା ଛମେ ଛମେ ଆଏ, ବାବୁ ଲୋକ ମନ ସବ୍ ପିଟି ବାଟେ ବାଟେ କାରେ ବାସ୍। ପର୍ଜା ସମାଜ କି ଜୟ। ପର୍ଜା ସମାଜ କି ଜୟ। ପର୍ଜା ସମାଜ କି ଜୟ। ପର୍ଜା ସମାଜ आगे बढ़ो, हम तुम्हारा साथ है। ପର୍ଜା ସମାଜ आगे बढ़ो, हम तुम्हारा साथ है। साथ है, साथ। ପର୍ଜା ସମାଜ आगे चलो, हम तुम्हारा साथ है। साथ है। ଧନ୍ୟବାଦ ମା ଭଉଣୀ, ସବୁ ଲୋକକେ ମୋର ଆର୍ ଗୋଟେ ଥର ଜୟ ଜୁହାର।